ຕໍໄມ້ ຕໍທີ່ຜົມຕັດຕົ້ນໄມ້. ບາດນີ້ເວລາເຮົາເສຍຫຍ້າ ໄດ້ຫຍ້າແລ້ວ ບາດນີ້ເຮົາກໍຊີ້ລະຄັບ ກົບ ກົບໄວ້ ວ່າຊັ້ນມັນຊິໂປ່ງນຳດອກ ຂອບຈັ່ງຊີ້ ຂອບຈັ່ງຊີ້ໃຫ້ໂປ່ງນະ. ເຮົາບໍ່ຢາກໃຫ້ໂປ່ງ ເຮົາຢາກໃຫ້ມັນແຫ້ງໄປເລີຍ ເຮົາກົບເລີຍຈັ່ງຊີ້ ກົບຈັ່ງຊີ້ ມັນກໍຊິແຫ້ງໄປ ແຫ້ງໄປເອງຄັບ. ເປັນຈັ່ງຊີ້ມັນເຖາະ ເຫັນບໍ່? ຜົມເຮັດນະ ນີ້ ນີ້ລະ ກົບໄວ້ຈັ່ງຊີ້ ຈັ່ງຊີ້. ອັນນີ້ເຮົາຢາກໃຫ້ມັນເກີດເປັນຕົ້ນ ເຮົາກໍບໍ່ຕ້ອງຕັດອອກ ເຮົາກໍປົກຊຸມນີ້ ບໍ່ໃຫ້ມັນໂປ່ງຂຶ້ນມາໝ່ອງນີ້ຈັ່ງຊີ້ນະ. ເຫັນບໍ່ຄັບພີ່ນ້ອງ? ນີ້ເຫັນບໍ່ ອັນຕົ້ນຄູນທີ່ຜົມຕັດ ບາດນີ້ມັນກໍໂປ່ງເລາະຈັ່ງຊີ້ລະ ແນວມັນໂປ່ງ ເຮົາຢາກໃຫ້ມັນໄດ້ໄວ້ເຫຼືອສອງຕົ້ນຈັ່ງຊີ້ ເຮົາກໍເອົາໄວ້ຈັ່ງຊີ້. ນີ້ເຮົາລິອອກ ນີ້ມັນຢູ່ສູງ ມັນສູງ ມັນເລີຍບໍ່ມີແນວທັບໄວ້ນະ.